ପୀର ହେଲେ ଯାଇ ଶୁନବେ ବୋଲୁଛେ। ଏ, କାଏଁ ଦୁଇ, କାଏଁ ତିନି ହେଉ ତ ବାବା, ତାର ମୂଲେ ମୂଲେ, ତୋର ମୂଲେ ମୂଲେ। ହଏ ରେ, ରହି ଚାତ୍ କି ବେଲୁ କାଣାଟା ହେଉଛୁ ବୋଲୁଛେ। ଆଗୋ ମାମୁଁ, ସତେ ନାଇଁ ଶୁନଲେ? ହଏ, ହଏ। ମାମୁଁ ଗୋ, ଆଜି ମାସେ ହେଲାନ ଗୋ, ପିଲା ଡାକି ଡାକି ଥକି ଗଲିନ, ଫିର ବି ମୋର୍ ଡାକ୍ କେ ନାଇଁ ଶୁନବା। ଏ ମା, ଶୁନବେଟା, ଶୁନବାଟା ଶୁନବେ ପୁତା, ଧୀର ପାନ ପଥର କାଟେ ଆର୍ ହରବର ହେଲେ ଆଣ୍ଠୁ ଗୋଡ଼ ଫାଟେ ବଲସନ୍। ସତେ କାଁ ମାମୁଁ ଗୋ, ଡାକି ଡାକି ଟଣ୍ଟି ମୁଡ଼ ବି ଶୁଖି ଗଲାନ, ଫିର ବି ମୋର୍ ଡାକ୍ କେ ନାଇଁ ଶୁନବାର କେ। ମନ୍ଦିର କେ ଆଇଛ ପୁତା ଟିକେ। କାଣା ବୋଲେ ରେ? ଗୁଲଗୁଲା ସୁଲସୁଲା ହୋ ଗୋ ମା। ମାମୁଁ ଗୋ, ବାବା କେ ଡାକଲା ନାଇଁ ଶୁନଲେ, ମା କେ ଟିକେ ଡାକ ଦେମା କାଁ ବୋଲୁଛେଁ। ସତ୍ କଥା, ମାର ଖୁତକୁଣା ହେଲେ ବାପାର ସୁନା ମୁଡ଼ା ବଲସନ୍। ହଏ ଗୋ ପିଲା, ତାହେଲେ ଡାକ ଦେମା। ହଏ ଗୋ ମା। କାଣା ସେଟା ହେନ୍ତି ଦେଖୁଛୁ ବୋଲୁଛେଁ। ଏ ମୋର୍ ମନ୍ଦାର, ମନ୍ଦାର, ମନ୍ଦାର ଫୁଲେ ମାଗୋ ସରଧା ତୋର। ସାରେ ମୋର୍ କୁଆଁରୀ। ଏ ମୋର୍ ସିନ୍ଦୁର, ସିନ୍ଦୁର, ସିନ୍ଦୁର ମାଖି ମାଗୋ ଦିଶୁ ସୁନ୍ଦର ଗୋ ଦିଶୁ ସୁନ୍ଦର। ମାମୁଁ ଗୋ, ଶୁନବେ କାଁ ବୋଲୁଛେଁ? ସାମାନ ଠିକ୍ ଥିଲେ ହେଟା ଶୁନବେ। ସତେ କାଁ ମାମୁଁ ଗୋ, କେତେ ଦୂର ଆଇକି ଡାକୁଛ ତୁଇ ତ ଜାନିଛୁ। ଏ ମା, ସଲିଲ ଶୁନବେ ପୁତା। ତୋର ଦୁଃଖ କାଁ ରେ ମା? ମାମୁଁ ଗୋ, ଏ ମୋର୍ ମନ୍ଦାର, ମନ୍ଦାର, ମନ୍ଦାର ଫୁଲ ମାଗୋ ସରଧା ତୋର। ଏ ମୋର୍ ସିନ୍ଦୁର, ସିନ୍ଦୁର, ସିନ୍ଦୁର ମାଖି ମାଗୋ ଦିଶୁ ସୁନ୍ଦର, ଦିଶୁ ସୁନ୍ଦର। ଏ ମାଗୋ ମୋର୍ ସୁରେଶ୍ୱରୀ ମାଗୋ, ଏ ମାଗୋ ମୋର୍ ସୁରେଶ୍ୱରୀ ଡାକୁଛେଁ ସରକୁ ସର। ଏ ମୋର୍ ସୁରେଶ୍ୱରୀ ମାଗୋ ଶୁଣଇ ଥର, ଏ ମୋର୍ ଭଗବତୀ ମାଗୋ ଶୁଣଇ ଥର, ଏ ମୋର୍ ସୁରେଶ୍ୱରୀ ମାଗୋ ଶୁଣଇ ଥର, ଏ ମୋର୍ ଭଗବତୀ ମାଗୋ ଶୁଣଇ ଥର। ଦେଖ ତ କାଣା ଏତ୍କି ବେଲୁ ଦେଖୁ, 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 ଦେଖୁ। ସାମାନ ଗୋ ମା। ହେନ୍ତା କାଁ? ମନ୍ଦିର କେ ଆଇଥିଲୁ, ଫୁଲ ପ୍ରସାଦ ପାଇଲୁ କାଁ? କିରି କିରି ଦେଖୁ, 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 ଦେଖୁ। ସତେ କାଁ? ହଏ ଗୋ, ହେତ୍କି ଥୁଇ ନାଇଁ ଥା। ମାମୁଁ ଗୋ, ଶୁନଲେ କାଁ ବୋଲୁଛେ? ବିଲକୁଲ ନାଇଁ। ସତେ ନାଇଁ ଶୁନଲେ? କାଣା ପାସରିଛେ? ସେଟା ଆନିଛୁ ଭାଇ। ସେଟା ବୋଲେ କାଣା? ସେ ଲମା ଲମାଟା। ଲମାଟା ବୋଲେ କାଣା ଗୋ? ଉଲ୍ଟୁ କୁଚୁ। ଉଲ୍ଟୁ କୁଚୁ ବୋଲେ କାଣା? ଅଗରବତୀ। ଅଗରବତୀ ବୋଲେ କାଣା? ହେଟା ବି ନି ଜାନବା। ଏ ମୁଡ଼ାରେ ଜଲେଇ ଦେବୁ। ହଏ ଗୋ। ହଲେଇ ଦେବୁ, ହଲେଇ ଦେବୁ ଆର୍ ଧରିକିରି କୁଚି ଦେବୁ। ସତେ କାଁ? କୁହଲା ଭଗ ଭଗ ବାଲା ବାବା ଉପରେ। ଦେଖ ତ ରଇଛା ଚମକି ପକାବି। ବୁଡୁ ବୁଡି ହେଇଯା। ଆଗୋ ମାମୁଁ। ହଁ। କାଁ ହେଲା ବୋଲଛେ? ଆର୍ ସେଟା ଆନିଛ? କାଣା ଫେନ୍? ସାଇଜ ବାଲା। ସାଇଜ ବାଲା ବୋଲେ କାଣା? ନଡ଼ିଆ ଗୋ ମା। ନଡ଼ିଆ? ହଏ। ଦେଖବା ନାଇଁ, ତୋର ଆଖି ଫୁଟି ଯାଏ ଯେ ଦୁଇ ଫାଲ କରି ପିଟିଛୁ। ଆର୍ ସେ ତିନ୍ ଖେଗନିଟା? ତିନ୍ ଖେଗନି ବେଲେ ଫିନ୍ କାଣା? ବେଲ ପତର। ବେଲ ପତର ବୋଲୁଛ। ମାମୁଁ ଗୋ, ଆଲା ବେଲେ ଭୁଲି ଗଲି ଗୋ ପିଲା। ଗଲୁ କାଁ ଗୋ ମୋର୍ ଭୁଆଇ? ଆରେ ରଇଛା। ଯେ ମନ୍ଦିର କେ ଆଇଲ ତମେ ସେଟା ହଲାଲ କିନି? ସେଟା ବୋଲେ ଫିନ୍ କାଣା? ସେ ତଲର ଘଣ୍ଟି। ଘଣ୍ଟି ବୋଲୁଛ? ହେ ପିତଲର ଘଣ୍ଟି ନି ହଲାବା ତ ବାବା କେତେବେଲେ ନି ଶୁନ। ସତେ କାଁ? ଏ ଘଣ୍ଟି କେ ହଲେଇ ଦେ, ହଲେଇ ଦେ, ଛଡ଼ନ କଲେ ବାବା ଚୋର ମରେ। ମାମୁଁ ବୁଆ, ହେଟା ବି ଭୁଲି ଯାଇଛେଁ ଗୋ ପିଲା। ହେନେ ଯୋଗ ଛାଡ଼ି ଦେବେ ରେ ମା। ସତେ କାଁ? ମାମୁଁ ବୁଆ, ଆର୍ ଥରେ ଡାକ ଦେମା କାଁ ବୋଲୁଛେଁ। ଏ ମା, ଡାକି ଦେ ପୁତା, ମନ୍ଦିର କେ ଆଇଛ ଟିକେ। ଏକ ମନ ଏକ ଧ୍ୟାନ ଦେଇକି ଡାକ। ସତେ କାଁ? ମାମୁଁ ଗୋ, ଏ ତୁମେ ଦୁଃଖୀର ଦୁଃଖ ନାଶନ ହୋ ପ୍ରଭୁ ଚକ୍ର। ଅଗତିର ଗତି ଆହୋ ଚକା ଆଖି, ହେ ଅଗତିର ଗତି ଆହୋ ଚକା ଆଖି। ମାମୁ ଗୋ, ଶୁନବେ କାଁ ବୋଲୁଛେଁ? ଏ ମା, ଫିକି ହେ ପଡ଼ବେ, ଫିକି ହେ ପଡ଼ବେ, କରବେ ବାବା। ଓଏ ଗୋ, ତୋର ଆଖିଟା କାଁ ହଉଛେ ବୋଲୁଛେଁ। ମାମୁ ଗୋ, ତାହେଲେ ଯିମା। ହେ ତୁମେ ଦୁଃଖୀର ଦୁଃଖ ନାଶନ ହୋ, ପ୍ରଭୁ ଚକା ନୟନ। ତୁମେ ଭକତର ବଂଶୀ ଧନ ହୋ, ପ୍ରଭୁ ଚକା ନୟନ। ଅଗତିର ଗତି ଆହୋ ଚକା ଆଖି, ଅଗତିର ଗତି ଆହୋ ଚକା ଆଖି। ପ୍ରଭୁ ତାରେ, ପ୍ରଭୁ ତାରେ ମୋର୍ ଗୁହାରି ଶୁଣ ହୋ, ପ୍ରଭୁ ଚକା ନୟନ। ତୁମେ ଦୁଃଖୀର ଦୁଃଖ ନାଶନ ହୋ, ପ୍ରଭୁ ଚକା ନୟନ। ହେନ୍ତା ଉତ୍ପାତ ନାଇଁ ହୋ। ଇ ବେଟାକେ ଦେଖଲା କି ଗଞ୍ଜା ତୋର୍ ନି ସହେବାର୍ ରେ। ହଏ ଗୋ, ଶୁନବାର୍ ଥିଲେ ବି ଭିରକି କି ପଲାବେ। କୁକୁରା ରଖିଆ ଦେଖବୁ ତ, ଯଦି କୁକୁରା କୁକୁରି ଢିଲି ଢୁଲା ଦେଲୁ। ହଏ। ଯଦି ଦେଖିଦେଲା ପେଠାକେ। ହେନ୍ତା ଗଞ୍ଜା ଫଡ଼ ଫଡ଼। ଦେଖ ତୋର ଇଚ୍ଛା କେନ୍ତା ହଉଛେ ଜି। ମା ଗୋ, ପେଠାକେ ଦେଖଲା କି ଗଞ୍ଜା ତୋର୍ ନି ସହେବା। ସତେ କା? ଓଏ। ମାମୁ ଗୁଆ। ଭକତ କୈବର୍ତ୍ତ ପ୍ରଭୁ କହିଲା ପଦେ, ଯଦି ତୁମାର ପାଦ ଧୋଇବି ତେବେ ବସିବ ନାଭେ। ଭକତ କୈବର୍ତ୍ତ ପ୍ରଭୁ କହିଲା ପଦେ, ଯଦି ତୁମାର ପାଦ ଧୋଇବି ତେବେ ବସିବ ନାଭେ। ପାହାଦେଲ ଦୁଇ ମୁକ୍ତି ହେଲା ସେଇ, ପାହାଦେଲ ଦୁଇ ମୁକ୍ତି ହେଲା ସେଇ। ସେହି ପାହାକେ, ସେହି ପାହାକେ ମୋର୍ ଶରଣ, ପ୍ରଭୁ ଚକା ନୟନ। ଦୁଃଖୀର ଦୁଃଖ ନାଶନ, ପ୍ରଭୁ ଚକା ନୟନ। ମାମୁ ଗୋ, ଶୁନବାର୍ ଥିଲେ ବି ନାଇଁ ଶୁନନ୍, ଦେଖୁଛୁ କିନି ଖାଲି। ସାମାନ ଖରାପ ଅଛେ। ବ୍ୟବହାର କର, ବ୍ୟବହାର। ହଏ ଗୋ, ମାମୁ ଗୁଆ। ଏ ପିଲା, ଅହଲ୍ୟା କେନେ ପଡ଼ିଥିଲା ଜାନିଛୁ? କେନେ ରେ ମା? ହେଟା ବି ନାଇଁ ଜାନବାର୍। ମୁଇଁ ଜାନଲେ ତୋତେ ପଚରାତି? ସତେ କାଁ? ମୁଇଁ ମୁଲା ମୁଲା, ମୁଲା ମୁଲା, ମୁଲା ମୁଲା ମୁଇଁ ଶୁନ୍ ନି ପାଏ। ମାମୁ ଗୁଆ, ଆସ କହେମି। ଆଜି କାଲି ଇ ଛୁଆ ମାନେ ଜାନବାର୍, ତୁମେ କେନ୍ତା ନାଇଁ ଜାନବାର୍ ବୋଲୁଛେ। ସତେ କାଁ? ମାମୁ ଗୁଆ, ଅହଲ୍ୟା କେନେ ପଡ଼ିଥିଲା କହିଦେବି। କେନେ ଗୋ ମା? ମାମୁ ଗୋ, ଯେତେ ଆଇଜନ୍ ଶୁନୁଥିବେ କହ। ଓଏ! ଅହଲ୍ୟା କେନେ ପଡ଼ିଥିଲା କହିଦେମି। ମାମୁ ଗୋ, ହେ ପଡ଼ିଥିଲା ଅହଲ୍ୟା ବନେ ପାଷାଣ ହୋଇ। ପାଷାଣ ହୃଦୟ ଡାକିଲା ରଖ ଜଗତ ସାଇଁ। କାହାକେ କିଏ ଝୁରସି ଜାନିଛ? ଏ ମା, କିଏ ଝୁରୁଛେ? ହେଟା ବି ନା ଜାନବାର କେ? ଶୁଣୁଥିବେ କହ। ମାମୁଁ ଗୋ, ସେହି ପାହାକେ ଝୁରେ ବିପିନ ପ୍ରଭୁ ଚକାନୟନ। ତୁମେ ଦୁଃଖୀର ଦୁଃଖ ନାଶନ ପ୍ରଭୁ ଚକାନୟନ। ଦେଖ ତ ଦତରା ଭାଲୁ କେନ୍ତା ହଉଛେ ଯେ। ମାମୁଁ ଗୋ, ଶୁନଲେ କାଁ ବୋଲୁଛେ? ସତେ ନାଇଁ ଶୁନଲେ? ହେତର ଇଚ୍ଛା। ତୋର ସାମାନ ଯେନ୍ତା ବି ହେଲେ ଖରାପ। ମାମୁଁ ଗୋ, କାଣା ହେଲେ ଶୁନବେ ଗୋ, ପିଲା ନିଧରି ଯାଉଛେ। ନିଧରି ଯାଉଛେ? ଏ ଯେ ବେଚେଇ ଯାଉଛେ ରେ ମା। ହଏ ରେ ଇଚ୍ଛା, ତୁଇ ଜାନିଛୁ। କେନ୍ତା ହେଲୁ ନ ତ ଦେଖ। ମାମୁଁ ଗୋ, ସତେ ନାଇଁ ଶୁନଲେ? ବିଲକୁଲ ନାଇଁ। ମୋର୍ ଡାକ୍ ଶୁନଲେ ଶୁନ, ନାହେଲେ ନାଇଁ ଗୋ ପିଲା, ମୁଇଁ ଯାଉଛେଁ ନ। ସତେ ଯିବ? ହଏ। ବିଦ୍ୟାଳୟ ବୋଲ, ଶୌଚାଳୟ ବୋଲ, ଅନସ୍କତର ବିଷ୍କ୍ରିୟା ପୋର୍ ମା କୁନିଆ ହେବା ମୁଇଁ ଯିମି। ଜୀବନ। ଟାଟା। Bye bye. I love you. I hate you. I lover lover you. ଓଏ ଗୋ ବୁଇ। ନା ଗୋ ଘୁଇ। ହଏ ରେ କୁକୁରା ପୁଇ। ଆଗୋ ପୁଅଁ ପୁଅଁ। ଜନ ରଇଛା। କାଁ ସେ ବୋଲବି, ଗାଡ଼େ ଛୁଆ ବୋଲବି ଗା। ମା ପର କୁହା। ଦେଖ, ଦେଖି ଚାହିଁକିରି କଥା କହ। କେନ୍ ଦହି ଖିଆ, ମହି ଖିଆ, ଗୁରସ୍ ଖିଆ, ଅମୁଲ ଖିଆ, ରୁଟି ଖିଆ, ଟା ଖିଆ ନାଇଁ ବୋଲ। ହଏ ଗୋ, ଇନେ ଦେଇଥିଲେ ଯେ କହେମି କାଁ? ରଇଛା ବୋଲେ ମତେ ବଡ଼ା ଲାଜ ଲାଗ୍ସି। ସତେ କାଁ? ହଏ। ମାମୁଁ ଗୋ, କାଁ ହେଲା ଯେ ଡାକ୍ ଦେଲ ବୋଲୁଛା? ତମେ କାହିଁ ଆଇଥିଲ? ବୁଆ ଗୋ, ହେଟା ବି ନାଇଁ ଜାନବାର୍ କେ। ମହାପ୍ରଭୁ ଦର୍ଶନ କରି ଆଇଥିଲି ଗୋ ପିଲା। ଏ, ତମକେ ବାବା ଫୁଲ ପ୍ରସାଦ ଦେଲେ ଭାଇ? ନାଇଁ ଦେଲେ ବୋଲି ବାଟେ ବାଟେ ଯାଉଥିଲି। ବିଲକୁଲ ନାଇଁ। ଆରେ ହେ ବାବା ନାଇଁ ହେଲେ କାଁ ହେଲା, ମୁଇଁ ଅଛେ ଇନର ଅରିଜିନାଲ ବାବା। କାଇଁ ବାବା ଗୋ ତୁମେ? ଲାଲ ବାବା। ଚି ଗୋ। ଓଛା ଲାଲେ ଲାଲ। ଆର୍ ପଇସା ଧରି ଘରକେ ଚାଲ ଭାଇ। ସତେ କାଁ? ମାମୁଁ ଗୁଆ, କାଁ ହେଲା ଯେ ଡାକି ଦେଲ ଯେ ସତ୍ କରି କହ। ହେଲା ବେଲକେ ଲଗେଇ ଦେସି ଭରକୁନ। ଯେ ମନ୍ଦିରକେ ଆଇଥିଲ ପୁତା? ହଏ ଗୋ। ଯିବାଟା ଯିବ। ହଁ। ନିନ୍ଦା ନାଇଁ, ନିନ୍ଦା ନାଇଁ। କିଏ ସେ ନିନ୍ଦା ଦେଇଦେଲା? ଜଗ ତ କେନ୍ତା ହେ ମରୁଛେ ଗୋ ଯାଉଁ ଇସ୍ୟା ଯେ। ତମର ନା? ହଏ। ଆର୍ ତମର ହେଟା? ଇ ମୋର୍ ନା ଗା ତୁଇ କାଣା ପାଇସ ବୋଲୁଛେ? ଲାଜୁଛେ। ଦାଦା ନାଇଁ ବୋଲୁ? ହଏ ଗୋ, ଦାଦା ବୋଲବି ଜାନିଛେ। ଦାଦା ବୋଲବୁ, ଅସାଜିଆ ହେମି ଗୋ ମା। ହଏ ଗୋ। ମାମୁଁ ଗୋ, ମୋର୍ ନା ଗା କହିଦିଅ ବୋଲୁଛ। ହଏ ପୁତା। କହିଥିତି ଯେ ଗୋ ପିଲା, ଟିକେ ଲାଜ ଲାଗୁଛେ। କାଣା କେ ଲାଜୁଛେ? ଆଁଖକେ ଲୁମି ଦେବୁ। ସତେ କାଁ? ମାମୁଁ ଗୋ, ତୁମେ ଏକଲା ଅଛ ଯେ କହିଦେମି କାଁ? ଏତେ ଅଛନ୍ ଯେ କାହିଁ ଯିବେ? ଏଇ ମାନେ ହେନ୍ତା ରାନୀ ସେ ଖାଲି ଖରାପ ବୋଲେ ହେ ମୋର୍। ହଏ ଗୋ, ଇନକେ ଭାତ ଖାଇ ଯାଇଛନ୍ ତ। ଏ ଟିକେ ହେନ୍ତାଟା ଡବଲ ବ୍ରେକ୍। ଡବଲ। ମାମୁଁ ଗୋ, ତାରେ ଶୁଣୁଥ। ଆର୍ ଯେତେ ଆଇଛନ୍ ଗୋ ପିଲା, ଶୁଣୁଥିବେ କହ ମୋର୍ ନା ଗାଁ। କହିଦେବୁ ମା। ସତେ କାଁ? ହଏ ଗୋ ମା। ମାମୁଁ ଗୁଆ, ଇ ନା କହ ନା କହ ବୋଲି ହେଉଛ କାତର ଗୋ, ହେଉଛ କାତର। Darling, I love you. ମାମୁଁ ଗୋ, ତୁଇ ଯେନ୍ତା ହରବରିଆ ହଉଛୁ, ଇ ଗାଁ ଲୁକେ ବି ହେନ୍ତା ହରବରିଆଟା। ହଏ ଗୋ ମା, ହେଲା, ହେଲା, ହେଲା। ଆରେ କହୁନ୍, କହୁନ୍ କାଁ ଯେ ତୁମେ ହେସ ହରବର ଗୋ, ହେସ ହରବର। ତ ଜାନିଛୁ ଗୋ ମା, ମୁଇଁ ହରବରିଆଟା ମୁଲୁ। ନା ଶୁଣୁଥା। ଇ ମିଲି ବୋଲି ନା ମାମୁଁ କହିଲି ସଭା ମଧ୍ୟର। ଇ ରୁଗୁଡ଼ିପାଲିରେ ଘର ନାଇଁ କରିଦେବୁ ପର। ମୋର୍ ନାଁ ମିଲି। ହଏ ଗୋ ପିଲା। ତୋର୍ ନମ୍ବର ଟିକେ ଦେବୁ ତ ଘା କୁଟମି। କାଣା ସେଟା କୁଟି ମୋର୍ ତୁ? ମିସ୍ କଲ୍ ଘା ଗୋ ମା। ଓ ହେନ୍ତା ବୋଲୁଛୁ। ମାମୁଁ ଗୋ, ତାହେଲେ ଶୁଣୁଥା। ଇ ନା କହ ନା କହ ବୋଲି ହେଉଛ କାତର ଗୋ, ହେଉଛ କାତର। ଆର୍ କହୁନ୍ କହୁନ୍ କାଁଜେ ତୁମେ ହେ ସହର ବର ଗୋ, ହେ ସହର ବର। ମିଲି ବୋଲି ନା ମାମୁଁ କହିଲି ସଭା ମଧ୍ୟର। ଇ ରୁଗୁଡ଼ିପାଲିରେ ଘର ନାଇଁ କରିଦେବ ପର। ନା କହ ନା କହ ବୋଲି ହେଉଛ କାତର ଗୋ, ହେଉଛ କାତର। କହୁନ୍ କହୁନ୍ କାଁଜେ ତୁମେ ହେ ସହର ବର ଗୋ, ହେ ସହର ବର। ମିଲି ବୋଲି ନା ମାମୁଁ କହିଲି ସଭା ମଧ୍ୟର। ରୁଗୁଡ଼ିପାଲିରେ ଘର ନାଇଁ କରିଦେବ ପର। ଶାଗ ଲଗାବୁ ନୁନ୍ ଗୋ ପାଣି। ଶାଗ ଲଗାବୁ ନୁନ୍ ଗୋ ପାଣି। ପାନେ ଲଗାବୁ ଚୁନ୍। ଇନୁ ଡାଲ ମୂଲ୍ ହେଲା, କାନ ପାରି ଶୁନ୍। ଶୁଣୁଛେଁ, ଶୁଣୁଛେଁ। ଚଟଲି ବାଘୁର ଚଟକରସି, ଢୁଲିଆ ପିଲାର ଛଟକା। ଦେଖଲା ଲୋକ୍ ବି ହଏ ଗୋ ବାଣୀ, ଆଁଖି ନାଇଁ ପଡ଼େ ମିଟକା। ହଏ। ଇଏ ରେ, କାନା ବଡ଼ କଲେ। ହଏ। କାନା ବଡ଼ କଲେ। ହଏ ଗୋ। ଢୁଲିଆ ବାଣୀ ଭେଟ ପଡ଼ଲେ। ହଁ। ଦୁହେ ଯିମା ଗୁଡ଼ି। ହଏ। ବେଲ୍ ଗଲା ନ ବୁଡ଼ି। ହଁ। ପାଏନ୍ ଗଡ଼େ ଢଲା ମା। ହଁ। ବାବୁ ହେବା କି ନନୀ ହେବା ଯେ ଦୁଇ ଲୋକ୍ ଧରି ଖେଲା। ତୋର ଇଚ୍ଛା ଜନମ କରିଛନ୍ ଯେ ଖେଲାବୁ ବଡ଼େ ହେଟା। ଏ ମାଇ, ମହାଦେବ ମନ୍ଦିର କେ ଆଲେ ଫେଲ୍ ନାଇଁ। ଯେ ଆଲେ ହେଟା ଖାକେ କୁଲେ ଧରୁଛନ୍। ହେতুର ଗୁନୁ ଗୁଟା ଆଇଥିଲା ଯେ ପଟେଇ ଦେଲ ହନ୍ତି ଗୋ। ତୁଇ ଗଲେ ଧରବୁ ହରବରା ନେ। ହଏ ଗୋ, ଇଚ୍ଛା ତୁଇ ଜାନିଛୁ। ଇଏ ରେ, ପାଏନ୍ ଯାଉଛେ ଖଲ୍ ଖଲ୍। ପାଏନ୍ ଯାଉଛେ ଖଲ୍ ଖଲ୍। କେତେ ହଉଛୁ ମଲ୍ ମଲ୍। ନାଇଁ ହେ, ତୁଇ କିସେଇ ହୋ। ଶୁନି ଯା ରସବତୀ। ଭାବର ଚିହ୍ନା ଦେଇ ଯାଇଥା ହଏ ଗୋ ବାଣୀ। ହାଏ। ଆମର୍ ତାଲ ବଜଉ ଦାଦା ଖା ସୋର୍ କରୁଥିବେ ରାତି। ସତେ କା? ଶୋଇଲା ବେଲକେ ହେଲେ ଘା ହେତା ବେ। ହେ ଗୋ, ମାମୁଁ ବୋଲବି କେନ୍ତା ହେତା ଉତ୍ପାତ ହେସୁ ବୋଲୁଛେ। ମାମୁଁ ବୋଲବୁ? ହେଟା ତ ସାଜିଆ ହେବେ ତୋର୍ ରୋଡ ରାସ୍ତା। ହଏ ଗୋ। ଦେଖ ବା, ଲୁକା ପାଖେ ଶୁଣୁଥ। କିଏ ଦେଖଲା ଭେନ୍? ନାଇଁ ତୋର ଇଚ୍ଛା। ଆଗୋ ମାମୁଁ। ହେଲା କାଁ ବୋଲୁଛେଁ? ହେଲା ତ ଜାନବୁ କାନ୍ଦବା ଗୋ ମା। ସତ କାଣା ସେଟା କାନ୍ଦବା, ମୋର୍ ନାଁ ଗାଁ ହେଲା କାଁ ବୋଲୁଛେଁ? ଓ, ମୋର୍ ନାଁ ଗାଁ ହେଲା କାଁ ନାଇଁ ବୋଲ। ହଏ। ମୁଇଁ ଯେ ହେଲା କାଁ ବୋଲୁଛେଁ, ହେଲା ତ କାନ୍ଦବା ତୁଇ ଜାନବୁ। ତମର ନାଁ? ହଏ ଗୋ। ମୁଇଁ ନା ପଚରାଲି। ଆର୍ କେନ୍ଟା ସିନେ ପଚରାଲ? ହଏ। ଦେଖ ତୋର ଇଚ୍ଛା ପୋଲିଓ ହେଲା, କେବରୁ ଏନ୍ତା ହେଇ ମଲୁ ନ ବୋଲଛେ। ମତେ ଗଲେ ଜୁହାର। ଦେଖ ତୋର ଇଚ୍ଛାକେ। କାଁ ହେ ମରସୁ ବୋଲୁଛେ? ଜୁହାର ମା ତୋତେ। ହଏ। ଆର୍ ଆଡଜଷ୍ଟ ଘା କରବୁ କାଁ ମତେ? ହଏ, ଆମର ଭାସୁ ଯେ ତୋତେ ଆଡଜଷ୍ଟ କରୁଛେ। ଏତେ ରୋଷେଇ ଆୟୋଜନ କାହାର ଲାଗି? ହେଲା ଟୁରା ପିଲା ଗୋ ମା। ଆଗୋ ମାମୁ। ଓ। ହେଲା କାଁ ବୋଲୁଛେ? ଏ ମା, ଏଭେ ଚାର ଅଙ୍ଗୁଲିଆ ଚଲୁଛେ ଭାଇ। ଚାର ଅଙ୍ଗୁଲିଆ ବୋଲେ କାଣା ଗୋ? ଭୋଟ ଫୋଟ ଏଭେ ଚଲୁଛେ। ହେଟା। କେ ଜାଣେ ବୁଆ, ମୁଇଁ ନେଇ ଛାନି। ଯାଇ ଯିବ ତୋର ଆଧାର କାର୍ଡ ଆନବୁ। ସତେ କାଁ? ତୋର ଆଧାର ଲିଙ୍କ ହେଲାନ କି ନି? ନୁହେଁ ହୁଏ ଗୋ ପିଲା। ସେ ତୋର ମୁଡେଲ ଜଣା ପଡୁଛେ ନି ହେଇଥିବା ଥା। କିପେଡ ବାଲା ଗୋ ମା। ହଏ। ହଏ। ମାମୁ ବୁଆ, ତାହେଲେ ଅରିଜିନାଲଟା କହିଦେଲେ ନାଇଁ ଛାଡ଼ବ। ହଏ ପୁତା। ଆର୍ ତୁମେ ଯଦି ନାଇଁ ଛାଡ଼ବ ଗୋ ପିଲା, ଇ ରସିଆକେ ଘା କହେବ ଯେ ନାଇଁ ଛାଡ଼ବା। ହଏ ଗୋ, କାଣା ହେଲେ ନାଇଁ ଛାଡ଼ବ, ତାର ଆଗଡ଼ିଟା ମେଳା ହେଇଛେ ଇଆଡ଼ା। ମାମୁ ବୁଆ, ତାହେଲେ ଶୁନୁଥା, କହି ଦଉଛେଁ। ହଏ ପୁତା। ମନ ଧ୍ୟାନ ଦେଇକି ଶୁନ। ମାମୁଁ ଗୋ। ହଏ ଗୋ ମା। ଦେଖ ତ ରହି ଖାଗେ। ତୋର ମେଛା ଘିଚି ନେମି। ମାମୁଁ ଗୋ। ଆର୍ ଶୁନତା ଗା ମନ ଢୁଲିଆ ମାମୁଁ। ଆର୍ ଶୁନତା ଗା ମନ ଢୁଲିଆ ମାମୁଁ, କହେମି ଖୁଲା ଖୁଲା ଗୋ। ଇ ମନଟା, ମନଟା, ମନଟା କୁଟିଲା। ଇ ମନଟା, ମନଟା, ମନଟା କୁଟିଲା। ତମନ୍ନା କୁଟିଲା। ହଏ ଗୋ ମାମୁଁ। Yes madam, okay darling. ଦେଖ ତ କେନ୍ତା ହଉଛେ ଯେ। I love you. ଆଜି ତାଇ ଟିକେ ଦେ ମାମୁଁ ଗୋ। ଆର୍ ଶୁନତା ଗା ମନ ଢୁଲିଆ ମାମୁଁ। ଆର୍ ଶୁନତା ଗା ମନ ଢୁଲିଆ ମାମୁଁ, କହେମି ଖୁଲା ଖୁଲା ଗୋ। ଇ ମନଟା, ମନଟା, ମନଟା କୁଟିଲା। ମନଟା, ମନଟା, ମନଟା କୁଟିଲା। ମୋର୍ ଚାହାନି ଦେଖଲେ ଚମକି ଦେବୁ ମାମୁଁ ଗୋ। ମୋର୍ ଚାହାନି ଦେଖଲେ ଚମକି ଦେବୁ। ମୁଇଁ ତ ଅନାଟା କି ତୋର ଗୋ। ଏ ମନଟା, ମନଟା, ମନଟା କୁଟିଲା। ମନଟା, ମନଟା, ମନଟା କୁଟିଲା। ଇଏ ରେ! ଦେଗା ବଙ୍ଗଲା ଭାଟି। ଦେଗା ବଙ୍ଗଲା ଭାଟି। ହଁ। ଧର ଘୁଡ଼ା ଖୋଲ ରେତ କୋ କାଠି। ଚତୁର୍ଥା। ଗାଁ ନା ବିଜେପୁର। ହଏ ଗୋ। ମୋଟର ଚାଲେ ଘୁର ଘୁର। ନାଇଁ ଚଲତା। ଗାଁ ନା ଶିବତିଲା। ହଁ। ପଟିଆ ମାଇଲେ 20 କଲା। ନାଇଁ ଜାନି। ଏ ହରିପାଲି ହଡ୍ଡାଟା। ୱାଓ। ଆଗ ବାଡ଼ି ଛିଡ଼ା ପଟା ଧରି ଘରକେ ଚା। କେନା ରେ? ତୋର ଭା ପାଖେ ପଇରାସ। ହଁ। କେତେ ଡାକେମି ଥରକେ ଥର। ଡାକୁଥା। ତେଲି ଘର ତେଲ ସଲାକେ। ହଁ। କୁମାର ଘରର ଉଆ। ଉଇ। ତମକେ ନୁରୁ ଥୁଲା ଗୋ ବାଡ଼ି। ଇ ବାବୁର ବୁଆ। କେନ୍ଟା ଗୋ ସେଟା? ତୋର ବୁଆର କେନ୍ଟା ବୋ? ଆଲା ବେଲୁ ପଚରୁଥିଲା, ତମର ବାଡ଼ି କେନ୍ତା ହେଇଛେ? ଭଲ୍ ହେଇଛେ, ତାର ରୋଡ ରାସ୍ତା କ୍ଲିୟର କଲାନ। ହେ ବୋଲି ନାଇଁ ଗୋ ମାମୁଁ, ଯେନ୍ ଗାଁକେ ଗଲେ ସଭେ ପଟେ ପଟେ ଖୁଜୁଥିସନ୍। ବାଧ୍ୟ ଖୁଜବେ, ସାମାନ ଠିକ୍ ଥିଲେ ସଭେ ଖୁଜବେ। ଗୋର ଇଚ୍ଛା ତୁଇ ଜାନିଛୁ। ଆରେ ରହିଚା, ତୁଇ ଜାନିଛୁ। ତୋରଟା ହେଲାନ। ହେଲାନ ନାଇଁ ବୋଲ ତୁ। ମାମୁଁ ଗୋ। ଓ। ମୋର୍ ବାପା ମା ନା ବି କହିଦେମି ଗା ବୋଲୁଛେ। ଏ ମା କହିଦେ, ଖୁଲା ଖୁଲି କରି କହିଦେ। ସତେ କା? ହଏ ଗୋ ମା। ହଏ ଗୋ। ମାମୁଁ ଗୋ। ଓ। ହେ ମା ମୋର୍ ଜଟିଲା, ମୋର୍ ପିତା ଭଦ୍ରାସନ। ଭାଇ ବହେନ୍ ତିନିଟା ଆମେ ହେଇଛୁ ଜନମ। ମା ମୋର୍ ଜଟିଲା, ମୋର୍ ପିତା ଭଦ୍ରାସନ। ଭାଇ ବହେନ୍ ତିନିଟା ଆମେ ହେଇଛୁ ଜନମ। ବଡ଼ଦାଦା ଚନ୍ଦ୍ରସେନା ଗୁଟେ କଲା ଠାନି। ଯଶୋଦା ମଜା ଟାଟା ହେଲା ନନ୍ଦନ ରାନୀ। ଯଶୋଦା ସୁରୁ ବହେନ୍ ମାମୁଁ ଗୋ। ଯଶୋଦା ସୁରୁ ବହେନ୍ କହେ ଜାଲ ପିଲା ଗୋ। ମନାଟା, ମନାଟା, ମନାଟା କୁଟିଲା। ମନାଟା, ମନାଟା, ମନାଟା କୁଟିଲା। ଜାନା ନା ଖର୍ଚ୍ଚା କର। ହୁଇ। ଘର ଦୁଆର ଟିକେ ପରଛା କର। ହଁ। ଏ ନନି ସୁକୁମାର। ସକାଲେ ଗଧୁଆ ଛାଏ ତଲ। ହଁ। କଲର ଟିଭି ଅଛେ ହେଲେ। ହୁଇ। ଦେଖ ତୁ ତୁଇ ମନ କଲେ। ହଁ। ଏ ବାଡ଼ି ମୋର୍ ହେଲେ। ହଁ। କଲେ କଲେ କିରି ମୋର୍ ସଡୁ ଘା ବୁଲେଇ ନେତେ ମୋଟର ସାଇକଲେ। ବୁଆ ତୋର ଗାଡ଼ି ଥିବା କି ନି ଯେ କିଏ ଜାନେ। ଏ ଜ୍ଞାନେଶ୍ୱର ବାବା, ପଲସରରେ ମା ଡେରି ହେଇଦେବୁ। ସତେ କା? ହର ରହିଛା, ପଲସରରେ ଡେରି ହେସନ୍ ତୁଇ ଜାନିଛୁ। ବସି ଯାଇଥିବୁ। ଇଏ ରେ, ତୋରା ତୋରା ବୁନ୍ନି ମେକା। ହଁ। ଅନ୍ଧାର ରାତି ବଏଠା ଦେଖା। ହୁଇ। ଢୁଲିଆକେ ଘା ମଖେଇ ଦେ ତୁ ତେଲ। ବୁଆ, ତୋତେ ତେଲ ମଖେଇ ଯିମି। କାଁ ହେଲା ଗୋ ମା, ମୁଇଁ ଟୁରା ପିଲା, ମୋର କିହେ ନାଇଁ ଗୋ। ଇ ମୋର ରସିଆ ଥାଇ କି ତାକେ ଫେର ତେଲ ମଖେଇ ଯିମି। ମୁଇଁ ଟୁରା ପିଲା ଗୋ ମା, ମୋର ମା ନି, ମୋର ବୁଆ ନି, ତୁଇ ନ ସବୁ ମୋର ମା, ମୋର ମାସି, ମୋର ଗୋଡ଼େ, ମୋର କାକି, ମୋର ମାସି, ମୋର ମାଝି। ରହିଛା, ତୋର ମାଇଝି ମୁଇଁ। ହଏ ଗୋ, ଡରଉଛୁ ବଣିଆ। ନେ ଗୋ ମା, ମୁଇଁ ତୋତେ ଭାଞ୍ଜି ବୋଲସି। ଗୋ, ମାମୁଁ ଗୋ, ଟିକେ ଦିହି ଅସୁବିଧା ଅଛେ ବୋଲି ଏତେ ନାଟ କରୁଛୁ। ବୋଲେ ତୋର ସାମାନ ଖରାପ ହେଇଯାଇଛେ କାଁ? ଆରେ ରହିଛା, ତୁଇ ଜାନିଛୁ ଯେତେ। ଜର ଆନୁଛେ ଗୋ ମାମୁଁ। ଭ୍ୟାକସିନ ନେ, ଭ୍ୟାକସିନ ନେ। ମାମୁଁ ଗୋ। ଭ୍ୟାକସିନ ନେ, କ୍ଲିୟର। ହଏ ଗୋ, ନେମି। ପିଲା, ମାମୁଁ ଗୋ। ଓ। ହେଲା କାଁ ବୋଲୁଛେ? ହେଲା, ତୋତେ କେନ୍ତା ଲାଗଲା? ମତେ ହେଲା ବାଗୁ ଲାଗୁଛେ। ହେଲା ବୋଲେ ଉହ୍ଲାନ, ବସି ଦେମି ଆନ। ହଁ ଗୋ, ଭାତ ରାନ୍ଧୁ ଜାଗଲେ ଉହ୍ଲେଇ ଦେମି। କାଣା ସେ ବୋଇଲୁ? ମାମୁଁ ଗୋ, ମୋ ନାକା ହେଲା କାଁ ଗୋ? ଓ। ଏ ପିଲା, ହେଲା କାଁ ବୋଲୁଛେ? ହେଲା? ଯେ ହେଲା ନ ଯେ ଯିବାଟା ଯିବ ଗୋ ମା। ହଏ। ହେବାଟା ହେଲା ଗୋ ମା। ଓଏ। ମାମୁଁ ଗୋ, ପିଲା ଗୋ, ଯାହା ହେଲା ହେଲା ଗୋ ମାମୁଁ। ହଏ ପୁତା। ମୁଇଁ ଯାଉଛେ ନ। ଯିବ ନ। ଯୋ ପୁତା, ଟାଟା, ବାଏ ବାଏ। ଓ। କେନ୍ତା ରେ ମା? ସତେ ପଲେଇ ଯିବା ବୋଲି ଭାବଲୁ। ଓଏ। ପଲାବାର ଲୁକ୍ ନୁହେ। ତୁଇ ଗଲେ ମତେ ହାୟ ନାଇଁ ଲାଗେ ଗୋ ମା। ସୋ ଦେଖା। ମାମୁଁ ଗୋ, ମୋର୍ ବହୁକେ ଦେଖିଛୁ? ତମର ବହୁ ତ, ତମର ବହୁ ମୁଇଁ। ତାର ସେଟା। ତାର ସେଟା ବୋଲେ କାଣା ରେ, ରହିଛା? ତମର ବହୁ ତ, ତମର ବହୁ ମୁଇଁ, ତାର ସେଟା ବି ନାଇଁ ଦେଖବା। ସେଟା ବୋଲେ କାଣା? ତାର ସେ ଦୁଇ ଅଙ୍ଗୁଲିଆ। ସତେ କା? ତାର ସେ ଫଟୋ ଗୋ ମା, ପାସପୋର୍ଟ ସାଇଜ। ବା, ମୁଇଁ କାଣା ଭାବି ଦେଇଥିଲି ନ। ତାର ସେଟା ବି ନାଇଁ। ହେନ୍ତା କା? ଚାର ଅଙ୍ଗୁଲିଆ। ଭୋଟ ଫଟୋ ବି ନାଇଁ। ହଏ ଗୋ। ତାର ସେ ଲମ୍ହାଟା ବି ନାଇଁ। ଲମ୍ହାଟା ବୋଲେ ଫିର୍ କାଣା? ଆଧାର କାର୍ଡ। ମାମୁଁ ଗୋ, ଓ। ମୋର୍ ବହୁକେ ଧରେ ନୁରି ଯିମା କାଁ ବୋଲୁଛେ। ହଏ, ହଏ। ଜନାଲା ବହୁ। ଆଗୋ ମାମୁଁ, ଆ ତ। ଦେଖ ତ, ସିଆଡ଼େ ଟିକେ ନିଝାକ ଲୁକଲା ଲୁକଲା ଲାଗୁଛେ। ତୋର ବହୁ ଇନକେ କାହିଁ ଆଇବା ରେ? ହଏ ଗୋ, ଶୁଇଥିନୁ ଏକାନେ, ଦେଖ ତ, ଖସରି କି ପଲେଇ ଯିବାରଟା। ଶୁଇଥିଲୁ? ହଏ। ତୁଇ ଖଟ ଖୁଟା ଭିଜଉଛୁ କାଁ ରେ ମା? ଆରେ ରହିଛା, ତୁଇ ଜାନିଛୁ। ଜନାଲା ବହୁ। ମୋର୍ ବହୁକେ ଦେଖିଛ କାଁ? ଆଗୋ ବଡ଼ମା, ମୋର୍ ବହୁକେ ଦେଖିଛ? ଇମା, ଦାନ୍ତ ଦେଖେଇଦେଲି ଗୋ ମା। ବିଲକୁଲ ନାଇଁ। ଜନା ଆଗୋ, ମୋର୍ ବହୁକେ ଦେଖିଛ? ନାଇଁ ଦେଖି? ନୂଆ ଦେଖ। ୟୁଟ୍ୟୁବରେ ବି ନାଇଁ ଦେଖି? ନାଇଁ ଦେଖି ଗୋ ମା, ଦେଖିଥିଲେ ତ। ହଏ ଗୋ, ଇଟା କଣ ମୋବାଇଲଟେ ଘିନି ଯେ ଦେଖବେ। ହଏ ଗୋ, ଛତକାଟା ଘିନି ଦେମି। ମାମୁଁ ଗୋ, ସତେ ମୋର୍ ବହୁକେ ନାଇଁ ଦେଖି? ହଏ ବୁତା। କେଡ଼େ ଗୁଲଗୁଲା କଥା ଜାନିଛୁ। କେଡ଼େ ଗୁଲଗୁଲା ରେ ମୁଆ। ଆହା। ମାମୁଁ ଗୋ। ଓ। ଆର୍ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଇଲି ସତେ, କାହିଁ ଗଲା ବହୁ ଗୋ। ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ମାମୁଁ ଗୋ, ଏ ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ନାଇଁ ପାଇଲି ଯେ। ମାମୁଁ ଗୋ, ସତେ ନାଇଁ ଦେଖି? ନାଇଁ ବୁତା। ନାଇଁ କାଁ? ହଏ, ମୁଇଁ କାନ୍ଦବାର କଥା, ତୁଇ କେନ୍ତା କାନ୍ଦୁଛୁ ବୋଲୁଛେ। ଏ କାନ୍ଦ ଗୋ ମା। କାଣା ଗୋ ଇଟା ହଉଛେ ଘାକେ ଘା? ସାମାନକେ ଦେଖ ଆର୍ ବ୍ୟବହାର କର। ମାମୁଁ ଗୋ, ଏ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଇଲି ସତେ, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଆର୍ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଇଲି ସତେ, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଇଏ ରେ, ବାଜ ମାରି କରି ଟେକନି ପୁଟିଆ। Double hit, double hit. କାଣା ସା ହିଟ୍ ବୋଲେ କାଣା ରେ ରହି? କେ ଡରୁଛେ ନାଇଁ ଜାନବାର କାଁ? ଏନ୍ତା କର। ହେଡ଼େ ଉତ୍ପାତ ନାଇଁ ହୋ। ମାଛ ମାରି ଗଲି ଟେଙ୍ଗନି ଖୁଟିଆ। ହଁ। ଡଳେ ଝୁରି ତଲେ। ତୋଟା ଝୁରି ମଲ ମଲାଲା ହଏ ଗୋ, ବାଡ଼ି ଖକସା ନୁକଲା ଖାଲେ। ହଁ। ବାରିର ବିଠି କଣ୍ଟା। ଇଆଡ଼େ ସିଆଡ଼େ ନେଇ ହେବୁ କା ହଏ ଗୋ ମାଡ଼ି, ଝୁଲିଆ ଏକା ମଲକେଇ ଦେସି ଅଁଟା। କେଭେ ନାଇଁ ପାରୁ। ଲେଫରେ ହେଇଯାତେ। ଏଟା ଷ୍ଟ୍ରଙ୍ଗ ଅଁଟା। ହଏ ଗୋ, ଇଚ୍ଛା ମୋର୍ ଗଜା ବଇସି। କାଣା ସେଟା ଦେଖୁ, ଦେଖୁ, ଦେଖୁ। ତ ରୋଡ ରାସ୍ତା କ୍ଲିୟର ହେଲାନ କି ନି ବୋଲଛେ। ମାମୁଁ ଗୋ। ଓ। ଜାଣା ହେଲେ ବି ତତେ କାଣା ଭାସୁଛି? ଏ ମାଉସା ଯା ହେମି ଗୋ ମା। ମାମୁଁ ଗୋ, ମୋର୍ ବହୁକେ କେନେ ଖୁଜୁଥିସି ଜାନିଛୁ? କେନେ ରେ ମା? ସତେ ନାଇଁ ଜାନି? ନାଇଁ ବୁତା। କାଁ କରୁଛୁସ୍ ନେ? କିଏ? ତୁଇ ଗୋ। ମୁଇଁ କା ଚୌକିଦାର ଭାଲ? ହଏ ଗୋ। ତୋର ବାଟ ଦୁଆରେ ଜୁଗିଥିମି ହେଥି ଟିକେ ଗଲ ଲାଗି। ସକାଲୁ ଆଇଲୁ ନା, ଜୁଗଲେ ଘା କାଣା ହେବା? ମୁଇଁ ଦେମି ବଲସୁ ଆର୍ ଠକସୁ। ମାମୁଁ ଗୋ, ଏ ଖୁଜି ଖୁଜି ପରା ପରା ଶୁଖି ଗଲାନ ଚେହେରା। ଖୁଜି ଖୁଜି ପରା ପରା ଶୁଖି ଗଲାନ ଚେହେରା। ବହୁ ମୋର ସରମାଲି ଯାଇଥିବା ପରା ବୁଲି। ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ। କାଁ ହଉଛେ, ଇ ରଇକ୍ଷା ବୋଲୁଛେ। ଗୁଟେ ପିରେ ଡାଙ୍ଗ ହେଇଦେତୁ କାଁ ବୋଲଛେ। ମାମୁଁ ଗୋ, ମାମୁଁ ଗୋ। ହଏ ଗୋ, ମାମୁଁ ଗୋ, ମୁଇଁ ଏନ୍ତା ହଉଥିଲେ ତୋତେ ଭଲ୍ ଲାଗ୍ସି କାଁ ବୋଲୁଛେ? କିଛି ନାଇଁ ରେ ମା, କିଛି ନାଇଁ, ଖାଦ୍ୟ ଖା, ବପୁ ବାବୁ, ଖାଦ୍ୟ ଖା। ସତେ କାଁ, ମାମୁଁ ଗୋ? ଖାଦ୍ୟ ନେବୁ। ଆର୍ ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ, ଯେତେ ମନା କଲେ ମାମୁଁ ଗୋ, ମୋର୍ ବହୁ କେନ୍ତା ହେସି ଜାନିଛୁ? କେନ୍ତା ହେସି ରେ ମା, ଲମ୍ବା ଚଉଡ଼ା ହେସି କାଁ? ଏ ବହୁ ନାଇଁ ମାନେ ସତେ, କାହିଁ ଗଲା ବହୁ ଗୋ? ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ? ଆର୍ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଇଲି ସତେ, କାହିଁ ଗଲା ବହୁ ଗୋ? ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ? ମାମୁଁ କହ ଗୋ ମତେ, କାହିଁ ଗଲା ବହୁ ଗୋ? କିଏ ରେ ସେ ଚମକି କଜଲି ଆଖି, ସେ ଚମକି କଜଲି ଆଖି। ହଲେଇ ଚାଲଛୁ ଅଁଟା। ନାଇଁ ହଲାତି। ଦାନ୍ତୁନକେ ଛାଡ଼ି କରି ହଏ ଗୋ ବାଡ଼ି ଖଉଛୁ ତେ ତେଲ ଖଟା। ଏତର ଇଚ୍ଛା ଆଜି ନାଇଁ ଖାଇ। ଖଟା ଜିନିଷ ନାଇଁ ଖାବୁ, କେତେବେଲେ ଏସିଡ୍ ଟେକଲେ। ଇ ବାବୁ। ହଏ ରେ, ଇଚ୍ଛା। ଏସିଡ୍ ଟେକଲେ। କାଁ ହେବା ସେଟା ଏସିଡ୍ ଟେକଲେ? ଏସିଡ୍ ଟେକଲେ ଟ୍ରାନ୍ସଫର୍ମା ଗରମ ହେଇଯାସି ଗୋ। ସତେ କାଁ? ମା ଗୋ। ହଏ ଗୋ, ଇଚ୍ଛା। ହେଲା, ହେଲା ଗୋ ପିଲା, ମୁଇଁ ଯାଉଛେଁ। ମୋର୍ ବହୁକେ ଦେଖଲେ ତ ନନି ନୁରୁଥିଲା ବଲବ।